ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ରିୟାନା କଲେକ୍ସନକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖୁମାନେ କିଛି କିଛି କଲେକ୍ସନ ମାନେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ବିହାଘରିଆ ସ୍ପେଶାଲ। ଆଜି 500ରୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ କର୍ମା, 500 ଟଙ୍କାରୁ ଷ୍ଟାର୍ଟ କର୍ମା। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ ନେବେ, ସ୍କ୍ରିନଶଟ ନେଇ ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ ଆଉ ଫୋନ ପେ କରବେ ବୋଲେ ପୋଷ୍ଟାଲ ଦ୍ୱାରା ପଠେଇଦେମା। ଏଇଟା ଦେଖୁନ୍, 500ରୁ ଷ୍ଟାର୍ଟ ହେଇଗଲା। ୟେଲୋ ସାଙ୍ଗେ ସ୍କାଏ କଲରର ବର୍ଡର ଅଛି। ଦେଖୁନ୍, ବହୁତ ସୁନ୍ଦର ଅଛି, ବହୁତ ହି ବଢ଼ିଆ ଲାଗବା। ଏତାର ପୁରା 10ଟା 12ଟା କଲର ଆସବା। ମୁଇଁ ଗୋଟେ ଗୋଟେ ଯୋଉ ଯୋଉ ସାମ୍ପଲ ଦେଖେଇ ଦଉଛି ଖାଲି। ଦେଖୁନ୍, ଏତାର ଆଞ୍ଚଲ ଆଉ ଫୁଲ ବଡିର ଦେଖୁନ୍, ଆଉ ଏଟା ଏମ୍ବ୍ରଏଡରୀ ବି କାମ ହେଇଛେ ଏନେ। ଦେଖୁନ୍, ବହୁତ ସୁନ୍ଦର ଅଛି, ଏମ୍ବ୍ରଏଡରୀ କାମ ହେଇଛେ। ଆଉ ଏଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 500, ମାତ୍ର 500ରେ ମିଲିଯିବା। ଏତାର କଲର ଅପସନ ମାନେ ବି ବହୁତଟି ଅଛି। ମୁଇଁ ଖାଲି ଦୁଇ ଚାରିଟା ସାମ୍ପଲ ଦେଖେଇ ଦଉଛି ଆପଣଙ୍କୁ। ଆଉ ଗୋଟେ ଦେଖମା ଝରଣା ଶାଢ଼ୀ। ଦେଖୁନ୍, ମାତ୍ର 700 ଟଙ୍କାରେ ଆପଣମାନେ ଦେଖୁନ୍, ବ୍ୟବହାର ଦେବା ଥୁଇବା ଲାଗି ବହୁତ ହି ବଢ଼ିଆ ଅଛି, ବହୁତ ସୁନ୍ଦର କଲର କମ୍ବିନେସନ ମାନେ ଅଛି। ଇତାର ବି ଆପଣଙ୍କୁ ପାଞ୍ଚ ସାତଟା କଲର ମିଲିଯିବା ଆରାମସେ। ଇତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଅଛି, ଦେବାର ଥିବା ଲାଗି ପୁରା ପରଫେକ୍ଟ ଅଛି। ଯେମାନେ ବହୁତ କମ୍ ଲୋ ପ୍ରାଇସରେ ଖୋଜସନ୍, ତାଙ୍କର ଲାଗି ଏଇଟା ବହୁତ ବଢ଼ିଆ ରହେବା, ମାତ୍ର 700 ଟଙ୍କାରେ। ଏଛେନ୍ ଦେଖମା 1300ର କେତେ କଲେକ୍ସନ ଦେଖିଦେମା। କଟ୍ କର। ଏଛେନ୍ ଦେଖମା 1300ରେ କଲେକ୍ସନ ମାନେ ଦେଖମା। ଦେଖୁନ୍, 1300ରେ ଆପଣଙ୍କୁ ମିଲିଯିବା। ଏଇଟା ବହୁତ ସୁନ୍ଦର ଅଛି। ଏଇଟା ବି ଆପଣମାନେ ବ୍ୟବହାର ଦେବା ଲାଗି ଚାହିଁବେ ବୋଲେ ଆରାମସେ ଦେଇପାରବେ। ତାର ଆଞ୍ଚଲ ଦେଖୁନ୍, ପୁରା ଚକ୍ର ଡିଜାଇନଟେ ଅଛି, ବହୁତ ହି ବଢ଼ିଆ ଅଛି। ଫୁଲ ବଡିର ଲୁକ୍ ଦେଖୁନ୍। ଏଇଟା ବି ଆପଣଙ୍କୁ ବହୁତ ସାରା ମିଲିଯିବା, ବହୁତ ସାରା ଅଛି। ଏଛେନ୍ ଦେଖମା 1700ର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, 1700ରେ ଆପଣଙ୍କୁ ଗଙ୍ଗା ଯମୁନା ମିଲିଯିବା, ବହୁତ ସୁନ୍ଦର ଅଛି, ମାତ୍ର 1700 ପଡ଼ବା। ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ଅଛି। ଫୁଲ ବଡି ଦେଖୁନ୍, କେନ୍ତା ଗର୍ଜିୟସ୍ ଲାଗୁଛି। ଏତାର ବି ବହୁତ ସାରା କଲର ମିଲିଯିବା, ତିନି ଚାରିଟା କଲର ମିଲିଯିବା। ଦେଖୁନ୍, ବହୁତ ସୁନ୍ଦର ଅଛି। ଏଇଟା ହ୍ୱାଇଟରେ ଅଛି, ଆଉ ଏଇଟା ୟେଲୋରେ ଅଛି, ଆଉ ଗୋଟେ ମଠା କଲର ଆସି, ସେଟା ଷ୍ଟକ୍ ଆଉଟ୍ ହେଇଯାଇଛି। ଏଇଟା ଆପଣଙ୍କୁ ମାତ୍ର 1700 ପଡ଼ବା। 1700ରେ ଆପଣଙ୍କୁ ଆହୁରି ବହୁତ ସାରା କଲେକ୍ସନ, 1700, ଏସବୁ 1700ରେ ଆସିଯିବା। ଦେଖୁନ୍, ଯାହାକୁ ବି ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ ନେବେ ଆଉ ଟିକ୍ ଚିହ୍ନ ମାନେ ମାରବେ ଆଉ ହ୍ୱାଟ୍ସଆପରେ ପଠାବେ ବୋଲେ ପୋଷ୍ଟାଲ ଦ୍ୱାରା ପଠେଇ ଦିଆହେବା। ବହୁତ ସାରା କଲେକ୍ସନ ଅଛି ହେନ୍ତି 1700 ବାଲା, ବହୁତ ସାରା କଲେକ୍ସନ ଆପଣ। ଏଛେନ୍ ଦେଖୁନ୍, 2500ର କେତେଟା କଲେକ୍ସନ ଦେଖୁନ୍। ଏଇଟା ୟେଲୋ ସାଙ୍ଗେ ରେଡ୍ ଅଛି, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ମାତ୍ର 2500 ପଡ଼ବା। ବହୁତ ସାରା କଲେକ୍ସନ ଅଛି ହେନ୍ତି, ବହୁତ ହି କମ୍ ପ୍ରାଇସ୍‌ନୁ ହାଇ ପ୍ରାଇସ୍ ତକ୍ ଆପଣମାନେ ପାଇଯିବେ। ଏଇଟା ଗୋଟେ ବ୍ଲାକ୍ କଲର ଅଛି, ଦେଖୁନ୍, ବ୍ଲାକ୍ ସାଙ୍ଗେ ମେରୁନ୍ ମସ୍ତ ଲାଗୁଛେ, ମାତ୍ର 2500 ପଡ଼ବା। ବହୁତ ହି ସୁନ୍ଦର ଅଛି। ଇନ ଦେଖିପାରୁଥିବେ, ବହୁତ ହି ସୁନ୍ଦର ସୁନ୍ଦର କଲର ଡିଜାଇନ ବି ଆଉ ବହୁତ ବଢ଼ିଆ ବଢ଼ିଆ। ଇ ସବୁ ଯେନ୍ ଅଛି ଆପଣମାନେ 3000 ଭିତରେ ଆପଣମାନେ ପାଇଯିବେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ପୁରା ଭରି ଭରି କିନା ଅଛି, ଆରାମସେ ଇନ ଦେଖିପାରବେ। ଏଛେନ୍ ଦେଖମା ଟିକେ ଉଚା ରେଟ୍‌ର ଶାଢ଼ୀ ମାନେ ଦେଖମା। ଦେଖୁନ୍, ବକ୍ସ ପ୍ୟାଟର୍ନର ଅଛି, ଆଉ ମେରୁନ୍ ଟାଇପ୍‌ର ଅଛି, ବର୍ଡର ଆଞ୍ଚଲ ମେରୁନ୍‌ରେ ଅଛି, ପୁରା ବକ୍ସର ଡିଜାଇନ ଅଛି, ବହୁତ ବଢ଼ିଆ ଅଛି। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ଅଛି। ଏଥିରେ ବ୍ଲାଉଜ ପିସ୍ ମିଲିଯିବା। ଫୁଲ ବଡିର ଲୁକ୍ ଦେଖୁନ୍, ମାତ୍ର 4500 ଟଙ୍କା ଆପଣଙ୍କୁ ଏଇଟା ପଡ଼ବା। ବହୁତ ସୁନ୍ଦର କଲର କମ୍ବିନେସନରେ ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ସପ୍ଟା ଡିଜାଇନ। ଏଇଟା ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ଏଇଟା ଇନ ଅଛି, ଦେଖୁନ୍, ବହୁତ ହି ବଢ଼ିଆ ଅଛି। ଫୁଲ ବଡିର ଲୁକ୍ ଦେଖୁନ୍। ଇ ଶାଢ଼ୀଟା ଆପଣଙ୍କୁ 4800 ପଡ଼ବା। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ୟୁନିକ୍ ଡିଜାଇନରେ ଅଛି, ବହୁତ ସୁନ୍ଦର ପୁରା ୟୁନିକ୍ ଡିଜାଇନ। ବର୍ଡର ବି ତାର ପୁରା ବଟରଫ୍ଲାଏ ଡିଜାଇନରେ ଅଛି। ଆଞ୍ଚଲଟା ବହୁତ ସୁନ୍ଦର ଅଛି। ଏଥିରେ ଆପଣଙ୍କୁ ଡବଲ ବର୍ଡରରେ ବ୍ଲାଉଜ ପିସ୍ ବି ମିଲିଯିବା। ଫୁଲ ବଡିର ଲୁକ୍ ଟିକେ ଦେଖୁନ୍, କେତେ ସାଇନିଂ ଅଛି ଦେଖୁନ୍, ବହୁତ ହି ସାଇନିଂ, 3D pattern ଭଳିଆ ପୁରା ହେଇଛେ। ଆଉ ବର୍ଡର ମଝିରେ ହାତୀ ଡିଜାଇନ ଅଛି, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ର 4700ରେ ଆପଣଙ୍କୁ ମିଲିଯିବା, ମାତ୍ର 4700ରେ ଆପଣମାନେ ପାଇପାରବେ। ଏଇଟା ଗୋଟେ ଦେଖୁନ୍, ନର୍ତ୍ତକୀ ଡିଜାଇନ ଲାଇନ୍ ଲାଇନ୍‌ରେ ଅଛନ୍, ବହୁତ ସୁନ୍ଦର ଅଛି। ଆଉ ମିଲନ ସପ୍ଟାର ବି ଡିଜାଇନ ଅଛି ଇନ। ଏଇଟା ତାର ବ୍ଲାଉଜ, ସରି, ଆଞ୍ଚଲ ଦେଖୁନ୍। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ବହୁତ ହି ସୁନ୍ଦର ଅଛି, କପଡ଼ା କ୍ୱାଲିଟି ପୁରା ବହୁତ ବଢ଼ିଆ ଅଛି ଏ ଶାଢ଼ୀର। ଏଇଟା ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲଟେ ଅଛି। ଏଇଟା ବି ଆପଣଙ୍କୁ 4700 ଟଙ୍କା, ମାତ୍ର 4700 ଟଙ୍କାରେ ଆପଣଙ୍କୁ ମିଲିଯିବା। ବହୁତ ସୁନ୍ଦର ଅଛି। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ, ତଲେ ଉପରେ ସପ୍ଟା ଡିଜାଇନ ଅଛି, ପର୍ପଲ କଲରର ବଡି ଅଛି ଆଉ କଫି କଲରର ବର୍ଡର ଆଉ ଆଞ୍ଚଲ ଅଛି। ଏଟା ତାର ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ଆଞ୍ଚଲଟେ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ଅଛେ। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଫୁଲ୍ ବଡିର ଲୁକ୍ ଦେଖୁନ୍, ମାତ୍ର 7500 ଟଙ୍କା, ମାତ୍ର 7500 ଟଙ୍କାରେ ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଡିଜାଇନ ଅଛେ। ସଫ୍ଟ ଇ ବର୍ଡର ଦେଖିପାରୁଥିବେ, କେତେ ସାଇନିଂ ଅଛେ। ଆଞ୍ଚଲ ଦେଖୁନ୍, ପୁରା ଗର୍ଜିୟସ୍ ଆଞ୍ଚଲ ଅଛେ। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲିଯିବ। ଫୁଲ୍ ବଡିର ଲୁକ୍ ଦେଖୁନ୍। ଇ ଶାଢ଼ୀର ପ୍ରାଇସଟା ହଉଛି 6700, ମାତ୍ର 6700ରେ ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, 45 କୁଠି, ପୁରା ୟୁନିକ୍ ପ୍ୟାଟର୍ନ, ପୁରା ୟୁନିକ୍ ପ୍ୟାଟର୍ନ। ରାନୀ କଲରର ବର୍ଡର ଆଞ୍ଚଲ ମିଲିଯିବା। ଦେଖୁନ୍ ଆଞ୍ଚଲ ଦେଖୁନ୍, ମସ୍ତ ଆଞ୍ଚଲଟେ ହେଇଛେ। ଚଉଡ଼ା ବର୍ଡରରେ ଆପଣଙ୍କୁ ବ୍ଲାଉଜ ପିସ୍ ମିଲବା, ଚଉଡ଼ା ବର୍ଡର ସାଙ୍ଗେ ଅଛି। 45 କୁଠି, ରାମା ଗ୍ରୀନ୍ କହିପାରିବେ ଏଇଟା ଆପଣମାନେ। ଦେଖୁନ୍, ରାନୀ କଲର ଅଛି, ବହୁତ ହି ସୁନ୍ଦର ପରି ୟୁନିକ୍ କଲର କମ୍ବିନେସନରେ ଆପଣଙ୍କୁ ଚଉଡ଼ା ବର୍ଡର ସାଙ୍ଗେ ମିଲିଯିବା। ଏ ଶାଢ଼ୀର ପ୍ରାଇସ୍ ରହୁଛି 6500। 6500 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍, ପୁରା ବେଷ୍ଟ କ୍ୱାଲିଟି ଯେନ୍ଟା କହେସନ୍ ଏଇଟା, ସେ ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ଅଛି। ପେରେ ପେରେ ଡିଜାଇନର ଅଛି, ଗୋଟେ ସାଇଡ୍ ମିଲନ ସପ୍ଟା, ଗୋଟେ ସାଇଡ୍ ବାନ୍ଧ ଡିଜାଇନ ଅଛି। ବହୁତ ବଢ଼ିଆ ଅଛି। ଦେଖୁନ୍ ଆଞ୍ଚଲ ଦେଖୁନ୍, ପୁରା ମସ୍ତ। ଏଇଟା କିନି ଆପଣମାନେ 10 ବର୍ଷ, 15 ବର୍ଷ ବି ୟୁଜ୍ କରବେ ନା, କିଛି ବି ନାଇଁ ହୁଏ। ଶାଢ଼ୀଟା ପୁରା ଯେନ୍ତି କି ସେନ୍ତି ରହେବା। ବହୁତ ସୁନ୍ଦର, ବହୁତ ବଢ଼ିଆ ଅଛି। କ୍ୱାଲିଟି ୱାଇଜ୍ ବହୁତ ବଢ଼ିଆ ରହେବା। ଦେଖୁନ୍, ବହୁତ ସୁନ୍ଦର ଅଛି। ଇ ଶାଢ଼ୀର ପ୍ରାଇସଟା ହଉଛି 7000, 7000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ୟୁନିକ୍ କଲରରେ ଅଛି। ଆର ଥର ଆସିଥିଲା ଏଇଟା, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଇଥିଲା। ବହୁତ ବଢ଼ିଆ ରେସ୍ପନ୍ସ ବି ଦେଇଥିଲେ, ସେମାନଙ୍କୁ ବହୁତ ପସନ୍ଦ ଲାଗିଥିଲା ଶାଢ଼ୀ ଯେନ୍ ନେଇଥିଲେ ମ୍ୟାଡ଼ାମଟେ। ଦେଖୁନ୍ ତାର ଆଞ୍ଚଲ, ଏଥିରେ ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ବାଲା ଅଛି, ବହୁତ ସୁନ୍ଦର ଅଛି, ବହୁତ ବଢ଼ିଆ ଅଛି। ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଅଛି। ମାତ୍ର 7500, ମାତ୍ର 7500ରେ ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ୱାର୍କରେ ଏଇଟା ମିଲନ ସପ୍ଟା କେତେ କାମ ହେଇଛେ ଦେଖୁନ୍। ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ, ମୟୂର ଡିଜାଇନ ଅଛି ଆଉ ବ୍ଲାଉଜ ୱାର୍କ ଦେଖୁନ୍, ବହୁତ ସୁନ୍ଦର ଲାଗବା। ଇ ବ୍ଲାଉଜ ପିସ୍‌ର ବ୍ଲାଉଜଟା ସିଲାବେ ନା, ପୁରା ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗବା ପୁରା। ଏତ୍କି ବଢ଼ିଆ ବ୍ଲାଉଜ ପିସ୍ ୱାର୍କ ହେଇଛେ ତାର। ଏଇଟା ଦେଖୁନ୍, ତିନ୍ ଲାଇନ୍ ମିଲନ ସପ୍ଟାର କାମ ଅଛି। ରାନୀ କଲର ଆଉ ରାମା ଗ୍ରୀନ୍ କଲର ଅଛି, ରେଡ୍ କଲରର ବର୍ଡର ଆଞ୍ଚଲ ଅଛି। ପୁରା ଗର୍ଜିୟସ୍ ଲାଗବା ଏଇ ଶାଢ଼ୀର ପିନ୍ଧଲା ପରେ, ବହୁତ ହି ସୁନ୍ଦର ଲାଗବା। ଇ ଶାଢ଼ୀର ପ୍ରାଇସ୍ କି ବଢ଼ିଆ ଲାଗବା, ମାତ୍ର 9500 ଟଙ୍କାରେ ଆପଣଙ୍କୁ ଏଇଟା ଏତ୍କି ବଢ଼ିଆ ଡିଜାଇନଟେ ଆପଣଙ୍କୁ କାହିଁ ବି ନାଇଁ ମିଲେ। ଯାହାକୁ ବି ଦରକାର ଅଛି, ଜଲ୍ଦି ସେ ବୁକିଂ କରୁନ୍। ଆଉ ସ୍କ୍ରିନ୍‌ରେ ତ ନମ୍ବର ଦିଆହେଇଛି, ସେ ନମ୍ବରରେ ସ୍କ୍ରିନଶଟ୍ ନେଇକିନା ପଠାବେ। ଆପଣଙ୍କୁ କେନ୍ତା ଲାଗଲା ଯେ ବତାବେ। ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ମେମ୍ବରମାନଙ୍କର ସାଙ୍ଗେ, ସାଙ୍ଗମାନଙ୍କର ସାଙ୍ଗେ ସେୟାର ବି କରବେ। ଆଉ କେନ୍ତା ଲାଗଲା ଯେ, ଭଲ୍ ଲାଗିଥିବା ବେଲେ ଜରୁର ଗୁଟେ ଗୁଟେ କମେଣ୍ଟ କରବେ, ଲାଇକ୍ ବି କରବେ। ଆଉ ଯାହାକୁ ବି ଦରକାର ଅଛି, ଅନଲାଇନ୍ ଅଫଲାଇନ୍ ଦୁଇଟା ମଗେଇ ପାରବେ। ଅନଲାଇନ୍ ଚାହିଁଲେ ଅନଲାଇନ୍ ମଗେଇ ପାରବେ, ଅଫଲାଇନ୍ ଆପଣମାନେ ଘରକେ ଆସିକିନା ନିଜେ ଭିଜିଟ୍ କରିବି ଆରାମସେ କରିପାରବେ। ବହୁତ ସାରା କଲେକ୍ସନ୍ ଅଛି, ପାଟର ବି କଲେକ୍ସନ୍ ଅଛି, ବହୁତ ପୁରା ଅଲ୍ ଭେରାଇଟି ଆପଣମାନେ ପାଇଯିବେ। କଟନ୍ ଶାଢ଼ୀ ବି ଇନ ଅଛି। ଆଉ ଆଜିର ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା ଜରୁର ବତାବେ। ଆଜି ଲାଗି ଏତ୍କି ରଖୁଛେ। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।